ສະບາຍດີພີ່ນ້ອງ ສະບາຍດີພີ່ນ້ອງເບິດທຸກຄົນ. ເຮົາຊິໄປໃສມື້ນີ້? ເຮົາຊິໄປໃສນີ້? ໄປທ່ຽວ. ເຮົາຊິກັບບ້ານ ກັບລາວພີ່ນ້ອງ. ໄປທ່ຽວລາວ ໄປທ່ຽວລາວ ທ່ຽວແບບເສຍເງິນ. ດຽວໄປພໍ້ກັນຕອນລົດມາຮັບເນາະ. ເຮົາຖ້າຢູ່ຫ້າງ ຫ້າງພາວເວີ. ຫິວເຂົ້າ ພາກັນກິນເຂົ້າ. ທ້ອງ ທ້ອງ ລໍລົດ ລໍລົດ. ຂຶ້ນລົດແລ້ວ ຂຶ້ນລົດແລ້ວພີ່ນ້ອງ. ເດັກໆ ມາຫາເລັກ ມາຫາຂີ້ດື້. ກັບລາວອີກແລ້ວ. ທ່ຽວລາວ ທ່ຽວລາວ ທ່ຽວວຽງຈັນພີ່ນ້ອງ. ມາເອົານີ້ນີ້ເມື່ອຍເລີຍ ໃຊ້ເງິນຫຼາຍຂະໜາດນັ້ນ. ດຽວໄປພໍ້ກັນຕອນຮອດດ່ານພຸ້ນນະ. ແມ່ນເຂົາເຫັນຄລິບດ່າແລ້ວກໍຊິມີດ່າແຖວດ່າຂໍຢູ່ລົດ ຕອນນັ້ນສາຍດຽວກວ່າ ເຂົາຊິວ່າຕ້ອງເອົາມາລົດ. ຂຶ້ນລົດແລ້ວພີ່ນ້ອງ ເຕັມເລີຍ. ກຳລັງຈະອອກເດີນ ກຳລັງຈະອອກເດີນທາງ. ຊິເຂົ້າດ່ານ ຊິເຂົ້າດ່ານແລ້ວພີ່ນ້ອງ. ດຽວຂ້າມໄປຝັ່ງລາວ ດຽວເຂົ້າດ່ານແລ້ວ ບໍ່ໄດ້ຖ່າຍ ເຂົາບໍ່ໃຫ້ຖ່າຍ ບໍ່ໃຫ້ຖ່າຍຮູບ ຖ່າຍຄລິບ. ສິ້ນສຸດເຂດປະເທດໄທ ເຂົ້າປະເທດລາວ. ອາຫານ ໄປ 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 ຮອດດ່ານແລ້ວພີ່ນ້ອງ ຮອດດ່ານແລ້ວ. ມຸກດາຫານ ສະຫວັນນະເຂດ ພຸ້ນປ້າຍ ບໍ່ເຫັນດອກ ໃກ້ໆ ພຸ້ນ ໄປລວມໂຕກັນຢູ່ພຸ້ນ ຈັກໜ້ອຍຂ້າມ. ເພື່ອຊິຮອດ ນັ່ງລົດຈົນຈັກຊົ່ວໂມງ ນັບບໍ່ຖ້ວນເລີຍ. ເຮີ້ຍ ໝໍຊາ ລົງກ່ອນໝູ່. ອັນມຸກດາຫານ ໄປໆ ດຽວເຂົ້າໄປຈຳບັດແລ້ວ ອອກມາແລ້ວຊິຖ່າຍໃຫ້ເບິ່ງນຳພີ່ນ້ອງ. ຄົນ ໃຊ່ບ່ອນຖິ້ມຂະຫຍະ. ຂ້າມ ຢູ່ດ່ານລາວ ຂ້າມມາແລ້ວ. ຂ້າມທະຫານ. ທີ່ເຂົາຈຳບັດອີກຢູ່ດ່ານລາວພີ່ນ້ອງ. ດຽວຂຶ້ນລົດໄປ ເຮົາໄປຂຶ້ນລົດອີກຕໍ່ໜຶ່ງ ນອນທີ່ພັກ ເຮົາໄປພໍ້ກັນຕອນ ໜຶ່ງເສົາ ສະຫວັນນະເຂດ ວົງວຽນ. ແນວເຂົາຮຽກວ່າອະໄລ ສະຫວັນນະເຂດ ສະຫວັນນະເຂດ. ຕອນນີ້ຂຶ້ນລົດແລ້ວ ໄປຫ້ອງພັກ ລົດຕູ້ ສູ່ສາລະວັນບໍ່ໄດ້ເນາະ ສາລະວັນເຂົ້າທາງ. ບ້ານເຮົາຢູ່ທີ່ໃດ? ຄືກັນ ໄດ້ ເປີດຖະໜົນນີ້ນະ ຄືແນວໃດວະ? ແຕ່ປາກເຊ ພູດປາກເຊ ຖະໜົນມາສາລະວັນ ມັນກວ້າງ ຕົງໄຫນກໍໄມ່ຮູ້ປາກເຊ ແຕ່ວ່າ ຜົມບໍ່ເຄີຍມາໃນສະຫວັນ. ຮອດຫ້ອງພັກແລ້ວ ແລ້ມ ນ້ອງແລ້ມ. ຫ້ອງພັກ ມີແອ ມີພັດລົມ ຄືກະຢູ່ ມີໂທລະທັດ ຕູ້ເຢັນ ນ້ຳປິໂຕ້. ພັດລົມກໍເປີດ ແອກໍເປີດເນາະ ຫ້ອງຟຣີ ບໍ່ໄດ້ຟຣີ ກໍເສຍເງິນຫຼາຍເຕີບ.